ཡིན་ན་དེ་ཕུཊ་12སི་མཐོན་ཅིག་ཡིན་ན་བཅད་དེ་ནོག་ག་ལེ་ཡ། ཊི་པར་བཏང་སེ་ཇེ་སི་བི་བཏང་སེ་ཡ་ལེ། དེ་ནི་ས་ཀྱད་པོ་མ་ན་ཨ་ན་ཨི་ཙག་པ་པུ་ར་ཁ་ཏང་ཀིར་ཁོ་རེ་ད་ག་རི་འགྲུལ་ཅེ་ཁོང་ཇིབ་ལ་མེ་ཕི་ཡ་ས་ཀྱད་གྲོང་པ་གཉིས་སུ་མེ་ས་ཀྱད་བཏང་སེ་ནོག་ག་ལེ། ཨི་སར་མ་ཐུག་ཐུག་པོ་ཁོ་རང་ཨི་སབ་ཅོ་སེ་ན། དེ་ནི་མགོ་ན་ཚི་ལ་ང་ཞེ་རི་པེར་ཅོ་ནི་ཁོ་རང་ཧུན་མེ་ཅི་ཡོད་པ་ཡོད་དེ་ན། དེ་ན་ཟུ་བ་ང་ཞེ་རི་པེར་ཅོ་སེ་ལེ། དེ་ནི་ཨི་བོ་མ་ན་ཁོ་འདུག་ལེ། ཨི་བོ་དེ་བོ་དེ་ཅུ་ན་བ་ན་མ་ན་འབྲེལ་མེད་པའི་ཅིག་སྟིག་པ་དེ་བོ་དེ་བོ་འདུག་ལེ། ཅུ་ནེ་མ་ན་འབྲེལ་མེད་པའི་དཀར་རྩི་རྐྱང་ཞུས་པ་ཁོ་རང་མུར་གི་ཁོ་རང་ན་དཀར་རྩི་བིང་འདུག་ཡ་ལེ། དེ་ནི་དཀར་རྩི་རྐྱང་ཞུས་པ་དང་དེ་ནི་སྟིག་པ་མ་དེ་མོ་ཁོ་རང་པ་བུ་ཚང་མ་མ་རུ་ལ་དེ་ན་ཤེ་བའི་ག་འདུག་ལེ། དེ་ནི་བང་རིམ་ཚང་མ་དེ་ན་གྲུ་བཞི་གྲུ་བཞི་མ་ན་དཀར་རྩི་ཀོ་ནེ་ཀོ་ནེ་ཞལ་ལ་ཚང་མ་ཀོག་པ་ཡིན་ན་ཤེ་བའི་ག་བིང་ཡ་ག་ལེ། དེ་ནི་ཨི་བོ་ཧུན་མེ་ཁོ་རང་ཚུགས་གསུམ་འཁོར་ལོའང་མི་རུག་ལེ། ཧུན་མ་ཐུག་བཏང་སེ་འདུག་རྩེ་བཏགས་སེ་དཔུང་པ་ན་དཔུང་པ་ན་ཐུ་ལ་ང་ཞེ་རི་པེར་ཅོ་སེ་ནི། དེ་ནི་ཨི་བ་ཇ་ག་ཇ་གའི་ག་ཐོག་འདུག་ཡ་ལེ། དེ་ནི་ཨ་དེ་ཏྲེ་ཐི་ལའང་ཐོག་ཅིག་འདུག་དེ་ནི་ཏྲེ་དཔུང་པའི་ཡོག་པའང་ཐོག་ཅིག་འདུག་ལེ། དེ་ནི་ཨི་དེ་བང་རིམ་མེ་ལྟག་པའང་ཐོག་གསུམ་མེ་ག་ག་ལེ་འདུག་ལེ། མཆོད་རྟེན་མོ་ཁོ་རང་། དེ་ནི་ང་ཞེ་ཅོ་ཅོ་ནི་དེ་ནི་ཨི་ཐམ་པ་ཚང་མ་ཕང་སེ་སྟིང་ན། དེ་ནི་ཨི་རྩིག་པ་ཚང་མ་ན་པུ་ར་ང་ཞེ་རྩིག་པ་ཚང་མ་སོང་བ་བཏང་སེ། དེ་ནི་པག་བུ་དེ་ན་སོང་བ་མང་སེ་མ་ཅ་དཔུང་པའི་ན་ཙེག་ཙེག་མེ་ནི་ཁུ་རི་ཧུན་མེ་ཅིག་ན་དེ་ནི་བཟོ་སྟེ་ག་ང་ཞེ་ཅོ་སེ། མ་ད་མ་ནི་གོ་ཧུན་ལང་ཧུན་ལང་ག་ལེ་ཡུལ་པའི་ཉ་ལེ་ཉ་ན་ཚང་ག་ལང་གོ་ཚིག་མ་སོང་། དེ་ད་ཚིག་གོ་ཅི་ཅོ་གོ་ཞ་ནང་ཟེར་བ་ཉ་ལང་ཚིག་ཨེ་ལོ་སོང་དེ་ལུས་ག་ལ་དེ་ན་ནིང་ག་ལེ་ན་གོ་ཚིག་སོང་པ་ག་ལེ་ཡུལ་དོ་ཨེ་ན་གོ་ཅོ། ཡང་དེ་ག་ན་རྒན་ལ་ཟ་ཨང་རྒྱ་ཞུ་ག་ལེ་ཡུལ་ཅེ་ན་མ་ནི། གྲ་སྒྲིག་གོ་ཅོ་ཁན་ནོ་མེད་པའི་གོ་ཅོ་ཁན་ནོ་མེད་པའི་ཉ་ཚང་གོ་སོང་། དེ་ག་འདི་ཨ་ཀ་ཡང་ཚང་མ་ཚོ་གོང་ཟེར་སོ་མཛད་པ་ཡོག་པ་ཅོ་གོ་ཤ་རག་ཟེར་པ་འདི་ག་ལ་ཡུ་འདི་ག་ནི་ཉ་ཟེར་ཡང་ཇེ་སི་བི་ལོ་ཟོ་བཏང་ཟེར་ན་ཡང་མ་སོང་ཉ་ཚང་རྟེན་རྙིང་པ་ཚང་མ་ང་དང་ཞིག་གསོ་ཕུལ་ཅེས་པོ། མ་ན་ཚང་མའི་གལ་ཆེན་ཅིག་ནོག་ཡུལ་ལི་ན་ད་རྟེན་རྙིང་པ་མང་པོ་ཞིག་དོན་དུ་ཞིག་གསོ་མ་ན་མ་ཆ། དེ་ནས་ཧང་ལ་ཌོག་ཊར་བསོད་ནམས་འཇུག་ཐང་མ་ཐང་མ་གཉིས་གསུམ་འདི་ག་སྐྱོད་ཟེར་དེ་ཇ་ཛ་ཡུལ་པ་ཚང་མས་མ་ན་འདི་བ་ཁ་ནན་ཟེར། དེ་ནས་ག་ལ་ཁོ་རང་འདི་ག་ཕེབས་ཟེར། དེ་ནས་ཨ་ཅོ་ཚང་ཕུན་ཚོགས་འདི་ག་སྐྱོད་ཟེར་དེ་ཡུལ་པའི་ཁ་ནན་ཟེར་དེ་ཁོང་འདི། འདི་མཆོད་རྟེན་མོ་ཁྱེར་ན་རྙིང་པ་ཁྱེར་ན་དག་ས་ལྷ་བབས་མཆོད་རྟེན་མོ་ཁྱེར་ན་ད་མ་ན་ནམ་གྱི་སྐལ་པ་ཞིག་ག་བཞེངས་མཁན་ཅིག་ཡིན། ད་དུས་ཆུ་ཟེར་ཆུ་ལོག་ཡོང་ཟེར་ཡང་མ་ན་ཅི་ལོ་ནན་ཏེ་ལོ་བརྒྱ་ཕྲག་མ་གཅིག་གཉིས་ཤིག་སོང་སོ་འདུག་དེ་ནས་ལྟོ་བ་ཁྱེར་ན་ཞིག་གསོ་ཕུལ་ཅེས་ལྟོ་བ་དེ་ནས་ག་ལེ་ཌོག་ཊར་བསོད་ནམས་འཇུག་སྐུ་མདུན་ཁོང་ངི་ཚོགས་པ་ངའི་ཡུལ་པའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ། ཡ་དགེ་སློང་ཕྱག་འཚལ་གོ་མ་གཙོ་ད་ཀ་ནོ་ཉེ་རང་། ཐུགས་རྗེ་ཆེ་ཞུ་ཡ། དེ་ནང་ངས་ཚང་མས་ཀྱང་ཁག་ཅན་ཌོག་ཊར་སྐུ་མདུན་ལ་ཇུ་ཞུ་ཡིན། ད་ཉེ་རང་བཀའ་དྲིན་ཅན་ནས་ཟེར་ངས་ཡང་འདི་ཚོ་ཞབས་ཕྱི་ཅོ་ཅ་མོལ་ཆ་པོ་ཁོ་དང་ངས་མ་ན། དགུན་ཚར་རེ་ཞུ། དེ་ནས་ཤར་པ་ཚང་མ་དེ་ཚོ་ལ་ཆ་མ་ན་ཐད་པོ་ཚོ་ཆགས་པ་མ་ན། ཆགས་པོ་ཆགས་པོ། ང་ཏང་རང་རིག་གཞུང་ཤེས་རིག་ང་ཏང་རང་རྒྱུད་འཛིན་ང་ཏང་རང་རྟེན་རྙིང་ང་ཏང་རང་མཆོད་རྟེན་མ་ཎི་དགོན་པ་དེ་ཙོགས་ཀུན་དེ་ནས་ང་ཏང་ཙ་པིག་ཞིག་སྣང་མེད་མཛད་མཁན་ཙོགས་ཤིག་ད་དེ་ཙོགས་ཤིག་ང་ཏང་མི་མང་སེ་ལ་དྭགས་ཉེ་ཞ་གཅིག་པོ་མ་ནོག་ཡུལ་གཅིག་གཅིག་མ་ནོག་ལ་དྭགས་སི་ཡུལ་ཚང་མའི་ནང་ཙ་པིག་ཞིག་ང་ཏང་རང་ཡི་ཚང་མ་དེ་ནས་ང་ཏང་སྐད་ཡིག་ཐོག་ན་ཡིན་འགྲོ་རིག་གཞུང་ཡིན་འགྲོ་ཤེས་རིག་ཡིན་འགྲོ་དེ་ནས་ང་ཏང་རྟེན་རྙིང་ཚང་མ་ཙ་ཅིག་སྣང་དག་མེད་མཁན་ཆ་ན་མཉམ་པོ་དེ་ནས་ཡང་མི་ཡོང་ལ་ཙ་པིག་ཞིག་སྐུལ་མ་མཛད་ཅེས་སི་ཕི་ཡ་ལེ། དག་ས་ང་ཏང་ཚང་མས་དེ་ནས་བླ་མ་རིན་པོ་ཆེ་ཚང་མས་ནམ་ཞིག་ང་ཏང་བཀའ་སློབ་སལ་ནང་དེ་ན་ཞུ་རུག་པ་ལེ། ང་ཏང་དེ་ནས་རྟེན་སོ་མེག་བཞེངས་ཙང་རྟེན་རྙིང་པ་འོང་ལ་ང་ཏང་ཞིག་གསོ་ཕུལ་ན་བདག་རྐྱེན་མཛད་ན་དེ་བ་མ་བྱིན་རླབས་ཡོད་ཀྱག་ཞུ་ཟེར་ཅི་ཡ་ཟེར་ན་དེ་བ་ང་ཏང་བླ་མ་མང་པོའི་བྱིན་རླབས་ཕོག་སྟེ་ཡོད་ཀྱག། དེ་ནས་ང་ཏང་རང་དེ་ནས་ཨ་བི་མེ་མེ་ཚང་མས་དེ་བ་ཕྱག་ཕུལ་ཏེ་སྐོར་ར་སྐོར་ཏེ་དེ་ཟུག་བྱིན་རླབས་ཅན་ནི་དེ་རྟེན་ཀུན་དེ་ནས་ང་ཏང་ཡུལ་ལི་ན་ཡོད་ན་དེ་ནས་དེ་ཀུན་ལ་བདག་རྐྱེན་མཛད་དགོས་ཤེས་ནང་དེ་ཀུན་ལ་ཞིག་གསོ་ཕུལ་དགོས་ཤེས་པོ་ང་ཏང་ཚང་མའི་ཁག་ཡིན་ནོག་ཨ་ལ་ལེ། སོང་པ་དང་ད་ང་ཏང་ཨ་བི་མེ་མེ་འུ་ནས་བཞེངས་མཁན་པོ་ང་ཏང་ཚུགས་པ་སླེབས་ཟེར་ནོག། ད་ང་ཏིའི་སྟེང་ན་ཡོང་ཅེས་ཅན་ནི་རྒྱུད་འཛིན་ཀུན་ལ་ང་ཏིའི་ཕྲུ་གུ་ཀུན་ལ་ཨི་བོ་མ་ན་བདེ་མོ་ན་མཉམ་པོ་བརྟན་པོ་ན་མཉམ་པོ་ཁོང་ཚུགས་པ་སླེབས་བཅུག་ཅེས་ཁོང་ང་ལྟ་ཅེས་པོ་ང་ཏང་ཚང་མའི་ཁག་ཡིན་ནོག། སོང་པ་དང་དེ་ཕི་ཡ་དེ་ནས་ཉེ་ཞ་ཚང་མས་དེ་ནས་ཨི་ན་ཕྱག་ལས་མཛད་དེ་དེ་ནས་ཨི་མཆོད་རྟེན་པོ་སྒྲུབ་བཅུག་ཅེས་ལ་ཉེ་ཞ་ཚང་མ་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་ནས། སྦྱིན་དང་བསོད་ནམས་འཕེལ་བ་དང་། སེམས་ཅན་ཀུན་གྱི་དོན་གྱི་ཕྱིར།